ଆରେ ପିଲାମାନେ କାହିଁ ଆସନ୍? ଡଣ୍ଡ ଦେଖି ଆସନ୍ କାଁ? ମାଲ କେନ୍ତା କେନ୍ତା ରାଇଟର ନାଚୁଛନ୍, କେନ୍ତା ମାଲ ବାହାରୁଛନ୍। ହେତି ଲାଗି ପିଲାମାନେ ଆସିକି ଆଗେ ଥିସନ୍। ଗାଡ ସାର୍, କାଁ ହଉଛେ ବୋଲଛେ? କିଛି ନି ହବାର୍, ହେଲେ ଜାନବୁ ଯେ ଗରମ ହେସି। ମାମୁଁ ଗୋ, ଆଜି କେନ୍ତା କେନ୍ତା ଟିକେ ଅଛେ ବୋଧେ। କେନ୍ତା? ଦେଖୁଛ କି ନି କେନ୍ତା ଉତ୍ପାତ ହଉଛନ୍ ଯେ। ଏ ବେଡ଼ି। ହଁ? ତାର ଧୂଆଁ ଉପରକେ ଖାଲି ହଉଛେ। ଗାଡୁଆ। ମାମୁଁ ଗୋ। ଓ! ଫିର ଆମର ମା ବି ନାଇଁ ଶୁନଲେ, ବାବା ବି ନାଇଁ ଶୁନଲେ। ନାଇଁ ଶୁନଲେ? ନାଇଁ ଶୁନଲେ। ତମେ କେନ୍ତା କେନ୍ତା ହେଇଛ କାଁ? କିଛି ନାଇଁ ହବାର ଗାଡୁଆ। କେନ୍ତା ସେ ନାଇଁ ଶୁନୁଛନ୍? ଆଇ ସେ ଗୋଲ ଗୋଲଟା ଲମ୍ ଲମଟା କିଛି ନି ଆନି ଯେ ନାଇଁ ଶୁନେ କାହାର। କାଁଟା ନି ଆନି? ଗୋଲ ଗୋଲଟା ଲମ୍ ଲମଟା। ବୋଲେ ଗୁଲ ଗୁଲଟା ବୋଲେ କାଣା ସେଟା ଯେ? ଗାଡୁଆ, ହେଟା ବି ନାଇଁ ଜାନବା? ନାଇଁ ଜାନବା। ସେଟା କହୁଛନ୍ ଚୁପସନ୍ ଯେ। କାଁଟା କହ? ସେ ଚୁପସନ୍ ଯେ, ଦୁଇ ଫାଲ କରସନ୍ ଯେ। ଚୁପସନ୍ ବୋଲେ କାଣା? ଗାଡୁଆ, ନଡ଼ିଆ। ହେଟା ଗୁଲ ଗୁଲଟା ବୋଲୁଛୁ? ହେ। ଆର୍ ଲମ୍ ଲମଟା ବୋଲେ କାଣା? ହେଟା ବି ନାଇଁ ଜାନି। ଆଁ? ଗାଡୁଆ, କେନ୍ତା ଏଡ଼େ ହେଲୁନ ନାଇଁ ଜାନବା ବୋଲେ। ଜାନିଛି ଯେ କାଁ କରବୁ? ଇନେ ABCD EFGI ନି ହେଇ ପାରବାର୍। ସତେ କାଁ? ଖାଲି AB ହେଉଛେ ଖାଲି। ମାମୁଁ ଗୋ। ଓ! ମୁଇଁ ଯାଉଛେନ ପେରା। କାଁ ବୋଇଲ? ଯାଉଛେନ। ଯିବ ବୋଲେ କାଁ ଧରିଥିଲି ନା? ବାଏ ବାଏ। ଆଗୋ! ଆଗୋ, ସିନିଲିନି। ଶୁଙ୍ଘି ଦେଖୁଛେ ଦେଖ ତ। ଆଗୋ, ଲେଲଛିଡ଼ି। ଆଗୋ, ହାଡ଼। ଶୁଣବା ନେ କାନ୍ ମନେ ମନେ। ଏ ମା ପିଞ୍ଚି। କାଁ ବୋଇଲୁ? ତୋର ମା ଦେଇକେ ଚିରକି ବୋଲୁଥିନି। ଗାଡୁଆ। ଏ ମା ପିଞ୍ଚି, ତୋର ମା କେନ୍ତା ଅଛେ ପୁତା? ଗାଡୁଆ, କେନ୍ତା ଏନ୍ତା କହୁଛୁ ଯେ ଭାଞ୍ଜି ବରବୁ ପରେ। ହେତି ଲାଗେ ତ ତମର ମା କେନ୍ତା ଅଛେ ବୋଲୁଛେ, ପଚରାସି କିନି ବୋଲୁଛେ। ଯେ ମତେ ପଛାଡୁ କାଁ ଡାକୁଛୁ କହ ତ ପହଲା। ଏ, ପଛାଡୁ ମତେ। ମତେ ହେ ନାଇଁ ଲାଗେ। ମତେ ଟିକେ। ଗାଡୁଆ, ଡାକଲୁ କାଁ ଯେ କହ। ଆଁ? ଡାକଲୁ କାଁ ଯେ କହ। କାହିଁ ଆଲୋ, କାହିଁ ନିଆର କେନା ତମର ମନେ ମନେ ଭରକ କରି ପଲେଇ ଯାସ। ନାଇଁ ଯାଏ ଦିନ, ତମର ବାବା ବି ନାଇଁ ଶୁନଲେ, ମୋର ମା ବି ନାଇଁ ଶୁନଲେ, ଆର୍ କେନ୍ତା କରମି? ସତେ କାଁ? ସତେ। ଯେ ଯିବାଟା ଯିବ। ଫେର୍ କାଁ ହେଲା? ଯିବାଟା ଯିବ। ଘା ଦେବ କାଁ ବୋଲୁଛେଁ। ଗାଡୁଆ, କଣ କନି ଏଇଟା କହିଲୁ? ହେନ୍ତା ନାଇଁ ରେ ମା। ତୁଇ ଅଲଗା ବୁଝଛୁ ପରେ ପୁତା ମୋର କଥାକେ। ତୁଇ କେନ୍ତା ହେନ୍ତା କହୁଛୁ କହ ତ? ତମର ନାଁ କାଁ ଟିକେ ଦେବ କାଁ ବୋଲୁଛେଁ? ଗାଡୁଆ, ନାଁ ଗାଁ କହିଲେ ଯେ ତ ହଉଛି। ଏ ମା, ମନ୍ଦିରକେ ଆସବୁ ପୁତା। ହଏ। ନାଁ ଗାଁ ଟିକେ କହିଦେ ତୁ ବୋଲେ ହେନା, ହେଁ, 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 ନା କରତି। ପୂଜା। ପୂଜା କରମି। ଗାଡୁଆ, ନାଁ ଗାଁ କହିଲେ ନାଇଁ ଛାଡ଼ବ ତ? ସିଓର। ସତେ? ମୁଇଁ ନି ଛାଡ଼ଲେ ବାଇକ୍ ବାଲା ଅଛନ୍। କେନ୍ତା ଏନ୍ତା ହେ ସବୁ ରୁଛେ? ନା, ନା, ଆମର ରିକ୍ସା ବାଲା ଅଛେ, ବାହି, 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 ବାହି ନେବା। ମାମୁଁ ଗୋ। ଓ! କହିଦେମି ନା କା? ଆଁ? କହିଦେମି। କହିଦିଅ, କହିଦିଅ। ନାଇଁ ଛାଡ଼ବ ବୋଲେ କହିଦିଅ। ସିଓର ନାଇଁ ଛାଡ଼ମି। ସତେ ତ? ହଏ ଗୋ। ତମର ମୁଡ୍ ଖାଇବ ନା? ତମର ମୁଡ୍ ନି ଖାମା। ଗାଡୁଆ, ତମର ମୁଡ୍ ଖାଇବି। ସୁଜା ଉଖେନ୍ ଜାଗା ତୋର ମୁଡ୍ ଅଛି। ମାମୁଁ ଗୋ। ଓ! ଏ କେତେ ପଚାରୁଛ ନାମ ମୋହର, ଢୁଲିଆ ମାମୁଁ ଶୁଣ ଏଥର। କେନ୍ତା ରସ୍ ବାହାରୁ କେତେ? କାଳେ ସେଟା ରସ୍ କା? ନେ ବାହାରେ ବା କାଁ? ଏ ମାମୁଁ ଜାନି ଜାନି କେତେ ପଚାର ଗୋ, ମୋର ବାଇଗଣ ଢେଟି ମୁରା ପତର। ତତେ ହେନ୍ତାଟା ମନ୍ ଲାଗୁଛେ? ଲାଗୁଥିବା, ଲାଗୁଥିବା। ମାମୁଁ ଗୋ। ଏ କେତେ ପଚାରୁଛ ନାମ ମୋହର ଗୋ, ମୋର ଢୁଲିଆ ମାମୁଁ ଶୁଣ ଏଥର। ଏ ମାମୁଁ ଜାନି ଜାନି କେତେ ପଚାର ଗୋ, ମୋର ଢୁଲିଆ ମାମୁଁ ଶୁଣ ଏଥର। ଏ କେତେ ପଚାରୁଛ ନାମ ମୋହର ଗୋ, ମୋର ଢୁଲିଆ ମାମୁଁ ଶୁଣ ଏଥର। ଏ ମାମୁଁ ଜାନି ଜାନି କେତେ ପଚାର ଗୋ, ମୋର ଢୁଲିଆ ମାମୁଁ ଶୁଣ ଏଥର। ନାଁଟା ମୋର ଗୋ ଦେମି ମୁଇଁ କହି, କାହାକେ ମାମୁଁ ଗୋ କହେବ ନାଇଁ। ନାଁଟା ମୋର ଗୋ ଦେମି ମୁଇଁ। ମାମୁଁ ଗୋ। ତତେ କିଛି ନି କରବା। ହେଟା ଖାଲି ଟେଲର ଦେଖୁଛୁ। ଗଣେଶା। ନୂଆ ନୂଆ ଆଇଛୁ, କାଁ ଡରି ଯିବୁ ବୋଲୁଛି, କିଛି ନି କରବା। ମାମୁଁ ଗୋ। ହଁ? ମାମୁଁ ଗୋ। ହେନ୍ତା ନାଇଁ ହୋ। ଆରେ ପିଲାମାନେ କାହିଁ ଆସନ୍? ଡଣ୍ ଦେଖି ଆସନ୍ କାଁ? ଛିସ୍। ମାଲ କେନ୍ତା କେନ୍ତା ରାଇଟର ନାଚୁଛନ୍, କେନ୍ତା ମାଲ ବାହାରୁଛନ୍। ହେତି ଲାଗି ପିଲାମାନେ ଆସିକି ଆଗେ ଥିସନ୍। ଗଣେଶ, କାଁ ହଉଛୁ ବୋଲଛେ? କିଛି ନି ହବା, ହେଲେ ଜାନବୁ ଯେ। ନାଁଟା ମୋର ଗୋ ଦେମି ମୁଇଁ କହି, କାହାକେ ମାମୁଁ ଗୋ କହବ ନାଇଁ। ନାଁଟା ମୋର ଗୋ ଦେମି ମୁଇଁ କହି, କାହାକେ ମାମୁଁ ଗୋ କହବ ନାଇଁ। ମାମୁଁ ଗୋ, ତମକୁ କରୁଅଛେ ଲୋକେ ଜୁହାର ଗୋ, ମଇ ଢୁଲିଆ ମାମୁଁ ଶୁନ ଏଥର। ଏ ମାମୁଁ, ଜାନି ଜାନି କେତେ ପଚାର ଗୋ, ମୋର ବାଇଗଣ ଭେଣ୍ଡି ମୂଳା ପତର। ଭର ଭାଇ ଗୁଲା ଶିଖା ଛିଡ଼ି ଗଲା। କିଏ ରେ? ଭାର ଭାଇ ଗଲା, ଶିଖା ଛିଡ଼ି ଗଲା। ଭାର ଭାଇ ଗଲା, ଶିଖା ଛିଡ଼ି ଗଲା, ମୁଏଁଠି ପଲା ତଲେ। ଏ ହେ, ଭାର ଭାଇ ଗଲା, ଶିଖା ଛିଡ଼ି ଗଲା, ମୁଏଁଠି ପଲା ତଲେ। ତୁଇ ତୋର ପରି ଅତକା ଟଙ୍କା। ତୁଇ ତୋର ପରି ଅତକା ଟଙ୍କା। ସିଧା ମୁହଁ ତଲକେ ଖାପି ଦଉଛେ। କାଣା ସହାରା ଅଛେ ଦେଖୁଛୁ କି ନି? ତାବା ଲାଲ କରିଦେମି ଆଜି। ଚାନ୍ସ ନାଇଁ ନ। ଏ ହେ, ଭାର ଭାଇ ଗଲା, ଶିଖା ଛିଡ଼ି ଗଲା, ମୁଏଁଠି ପଲା ତଲେ। ହେ। ତୁଇ ତୋର ପରି ଅତକା ଟଙ୍କା। ତୁଇ ତୋର ପରି ଅତକା ଟଙ୍କା। ଆମର ହେ ପିଲା ମାର କନେ ଜଚେ ହଉଛୁ ବୋଲେ। ତତେ ମନ ନି ଲାଗବାର। ତମର ଭାଇ କି କାଁ? ମୁଇଁ କାଁ ହଉଛେ? କାଣା ଭାବସ ଟୁକେଲ ବେନକି? କାଣା? ଚାହିଁଲେ ବହୁତ କିଛି କରିଦେବେ। ଏ, ମୁଇଁ ଅଙ୍ଗୁର ଆର୍ ସାନ୍ତରା ଭାବସି। ଗଣେଶ ଚଲେ ନାଇଁ ହୋ କହି ଦଉଛେ। ଦୁନେ ତ ଚାପସିନ୍ ଚାପସିନ୍। ଲାଷ୍ଟକେ ହାତେ ଘା ବିଲାସିନ୍। ମାମୁଁ ଗୋ, ମନା କା ହେଲା କାଁ ଗୋ ମାମୁଁ? ମାମୁଁ ଗୋ। ମନା କା ହେଲା କାଁ ପିଲା? ଜାନିଛ ବଲ ନାଇଁ କହେବାର୍ ତା। ମାମୁଁ ଗୋ। ନାଁଟା ମୋର ପିଙ୍କି ନନ୍ଦ ମାମୁଁ। କାଁ ନାଁ ତୋର୍ ନାଁ? ପିଙ୍କି ନନ୍ଦ। ପିଙ୍କି ନନ୍ଦ। ହଏ। ଜାଣିଛ ମତେ ଦେଖ ନନ୍ଦ ବୋଲଛେ, କେତେ ଆର ବହୁ। ଏ, ପିଙ୍କି ଭଲ୍ ଅଛେ। ମୋର୍ ମାଝିର୍ ନାଁ ବି ପିଙ୍କି। କାଁ ଅସୁବିଧା ହେଲା ବା? ହେ ତୋର୍ ପିଙ୍କି ନାଇଁ ସେ, ମୁଇଁ ଏକ୍ସଟ୍ରା ପିଙ୍କି। ମୁଇଁ ହେଟା କାଁ ବୋଲୁଥିନି, ଆଖିକେ ମୋର୍ କେନ୍ତେ ଏନ୍ତେ ହସ ବୋଲୁଛ? ହେନ୍ତା ଦିଶୁଛେ। ମାମୁଁ ଗୋ। ନାଁଟା ମୋର ପିଙ୍କି ନନ୍ଦ ମାମୁଁ, ମାଲପଡ଼ାରେ ମୋର୍ ଘର। ଥାନାଟା ମୋର କଣ୍ଟାମାଲ ମାମୁଁ, ମୋର୍ ଜିଲ୍ଲା ବୌଦ୍ଧ ସହର। ନାଁଟା ମୋର ପିଙ୍କି ନନ୍ଦ ମାମୁଁ, ମାଲପଡ଼ାରେ ମୋର୍ ଘର। ଥାନାଟା ମୋର ନାନ ମାମୁ ମୋର ଜିଲ୍ଲା ବଡ଼ ସହର। ବାଟେ ମ୍ୟାନେଜର ଦିଲୀପ କୁମାର, ତାକା ତାହା ଚଲେ ମୋର କୋଟି ନମସ୍କାର। ବାଟେ ମ୍ୟାନେଜର ଦିଲୀପ କୁମାର, ତାକା ତାହା ଚଲେ ମୋର କୋଟି ନମସ୍କାର। ମାମୁ ଗୋ, ଇ ଗୀତେ ଲେଖିଦେଲେ ଦିଲୀପ କୁମାର ଗୋ, ମୁଇଁ ଢୁଲିଆ ମାମୁ ଶୁନ ଏଥର। ଏ ମାମୁ ଜାନି ଜାନି କେତେ ପଚାର ଗୋ, ମୋର ବାଇଗଣ ଝାଟି ମୂଲା ପତର। ଏ ହେ! କିଏ ରେ ନୁନି ମାଉନା? ଏ ନୁନି ମାଉନା, ତୁ ରାନ୍ଧିଥିଲୁ ନା? ଏ ନୁନି ମାଉନା। ଆଗୋ ପିଞ୍ଚି, ଏ ପିଞ୍ଚି, ତତେ ହେଇଛେ ଚୁନ୍ନା। ତମକେ ହେଇଥିବା। ଏ ନୁନି ମାଉନା, ତତେ ହେଇଛେ ଚୁନ୍ନା। ଡାଲି ଜହନି ଖାବୁ ରେ ମା। ଏ ଭଇସା ମୁନଗା ଢେଟି। ଏ ଭଇସା ମୁନଗା ଢେଟି। ତୁନ ଲଗାଲୁ ନୁନ୍। ସଞ୍ଜୀବ ଢୁଲିଆ ଡାଲଗ ମାରୁଛେ ଆଗୋ ମାଡ଼ି। କାନ ପାରି କିରି ଶୁନ୍। କାଣା ଡାଲଗ ମାରୁଛେ? ଏ ହେ, ଗୁଜୁରୁ ଗୁଞ୍ଜା, ଗୁଜୁରୁ ଗୁଞ୍ଜା, ଗୁଜୁରୁ ଗୁଞ୍ଜା ତଲକେ। ହା, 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 ଏ। କେ ରେ, ଗୁଜୁରୁ ଗୁଞ୍ଜା, ଗୁଜୁରୁ ଗୁଞ୍ଜା, ଗୁଜୁରୁ ଗୁଞ୍ଜା ତଲକେ। ହା। ଆଗୋ ମାଡ଼ି, ଏ ମାଡ଼ି। ଏନ୍ତା ଚୁମାଟେ ମାରମି ଯେ ସୁର କରୁଥିବୁ ରାତ୍ରେ। କାଣା? ଲିପିଷ୍ଟିକ ସବୁ ଛଡ଼େଇ ଦେମି। ବେହେରା କଥା କହୁଛୁ। କେନ୍ତା ବୋଲଛନ୍ ନାଇଁ ମାନୁ। ମୋର୍ ହେଲେ। ମାମୁ ଗୋ। ଓ! ମୋର୍ ନାଁ ଗାହରା ବେଲେ ନାଇଁ ଛାଡ଼ ନାଇଁ ଯିବ ପିଲା। ଏ ମା! ହେ। ଯିବାଟା ଯିବ ପୁତା। କାଁ ହେଲା? ତମର ହେନା ମୋର୍ ମନକେ ନେଇ ଗଲା। ହାଏ ନାଇଁ ଲାଗଲା। ତମର ଅରିଜିନାଲଟା ଟିକେ କହିଦିଅ। ମୋର୍ ଅରିଜିନାଲଟା କହିଦେମି। ହେ। ହେ ଗୁଟେଟା ଗୋ ମାମୁ। ହେ ପିଙ୍କି ନାଇଁ ଚଲେ। ଆଜ୍ଞା, ସିଓର, ସିଓର। ଆଜ୍ଞା। ମାମୁ ଗୋ, ହେନା କହିଲେ ନାଇଁ ଛାଡ଼ବ ତ ପେରା। ଇନଟା ଟିକେ କହିଦିଅ, ହରବର ଜଣ ଆଜ୍ଞା ମାନେ ସେମାନଙ୍କୁ ଦେଖିବେ। ସତେ କା? ଏ ଶୁନ କହୁଛେଁ ଢୁଲିଆ ମାମୁ, ଶୁନ କହୁଛେଁ। କହିଦେ ମା, କହିଦେ। ଏ ଶୁନ କହୁଛେଁ ଢୁଲିଆ ମାମୁ, କହେମି ଖୁଲା ଖୁଲା ରେ। ତୁଇ ସବୁ ପଛେ କହବୁ। ହେ, ଖୁଲା ଖୁଲି ନାଇଁ କରବୁ। ମନ ଖୋଲି କରି କହେମି ମାଇନି। ହେନ୍ତା ବୋଲବୁ, ମତେ ଆଗରୁ କହିଦେବୁ ମା। ଗଣେଶ। ଛିସ୍। ଅସ୍କଟିଆ କଥା କହୁଛି। ବାସ୍ନା ହଉଛି ରେ। ଏ ଶୁନ କହୁଛେଁ ଢୁଲିଆ ମାମୁ, ଶୁନ କହୁଛେଁ। ଶୁନ କହୁଛେଁ ଢୁଲିଆ ମାମୁ, କହେମି ଖୁଲା ଖୁଲା ରେ। ମୋର ନାଟା, ମୋର ନାଟା, ମୋର ନାଟା କୁଟିଲା, ମୋର ନାଟା, ମୋର ନାଟା, ମୋର ନାଟା କୁଟିଲା। ମୁଇଁ ଚାହନି ଦେଖଲେ ଚମକି ଦେବୁ, ଚାହନି ଦେଖଲେ। ମୁଇଁ ଚାହନି ଦେଖଲେ ଚମକି ଦେବୁ, ଚାଷୀ ତୋରା ତୋରା ମା। ମୋର ନାଟା, ମୋର ନାଟା, ମୋର ନାଟା କୁଟିଲା, ମୋର ନାଟା, ମୋର ନାଟା, ମୋର ନାଟା କୁଟିଲା। ମୁଇଁ। କେନ୍ତାଟା ଦେଖିଛୁ କାଁ? କେ ରେ ମାଲ ମାଲେ ଗଲା ମାଲ କୁଟୁରୁ ଦୁଲକେ ସମଲା କୁଇ। ଆଗୋ ବାଣୀ, ଏ ବାଣୀ, ମୁହଁ ଶୁଖିଛେ, କେନ୍ତା କରି? କେ ରେ ମାଲ ମାଲେ ଗଲା ମାଲ କୁଟୁରୁ ଦୁଲକେ ସମଲା କୁଇ। ତୋର ମନେ ମୁଇଁ ଉର୍ଘା ହେନି ଆଗୋ ବାଣୀ। ତୋର ମନେ ମୁଇଁ ଉର୍ଘା ହେନି ଆଗୋ ବାଣୀ। ଏ ବାଣୀ, ଆଗୋ ପିନ୍ଛି। ଟିକେ ମଖେ ତେ ତୁ ଘାତ ତେଲ ବୋଲ। ମାମୁଁ ଗୋ, ମା ମୁଇଁ ଜଟିଲା, ମୋର ପିତା ଭଦ୍ରସେନ। ଭାଇ ବହେନ ତିନିଟା ଆମେ ହେଇଛୁ ଜନମ। ଦାଦା ଚନ୍ଦ୍ରସେନା ଗୁଟେ କଳାଧାରୀ। ଯଶୋଦା ମଝିଆ ବହେନ ହେଲା ନନ୍ଦ ରାନୀ। ମୁଇଁ ଯଶୋଦା ସୁରୁ ମୁହେନ, ମୁଇଁ ଯଶୋଦା, ମୁଇଁ ଯଶୋଦା ସୁରୁ ମୁହେନ କହେ ଯାର ପୀରା ମା। ମୋର ନାଟା, ମୋର ନାଟା, ମୋର ନାଟା କୁଟିଲା, ମୋର ନାଟା, ମୋର ନାଟା, ମୋର ନାଟା କୁଟିଲା। ନା ଗାଁ ହେଲା ବର ନାଇଁ ଛାଡ଼ ନାଇଁ ଯିବ ପୀରା। ଯିବ ନ। ହେ। ଯେ ଯିବାଟା ଯିବ। ଫେର୍ କାଁ ହେଲା ଗାଲଛୁଆ? ମୋର ବବା ଲାଗି ଚଟନି ଟିକେ ଦିଅ। ଇ ସକାଲେ ବେଗରୁ ବାସି ଖାଇମି ବୋଇଲୁ ନା ବୋଲେ। ତାକର ପୁଙ୍ଗା ଟିକେ ତଲକେ ହେଇଯାଉଛେ କି? ଗାଲଛୁଆ। ଚଟନି ଟିକେ ଖାଇଲେ ଔଷଧ ହେତେ, ବେଲୁନ କେ ଦାବିକିରି ଖଲାତେ। ଚଟନି ଦେଲେ ନାଇଁ ଛାଡ଼ବ ତ? ସିଓର। ସତେ? ସିଓର। ଆର୍ ନାଇଁ ତ? ମାମୁଁ ଗୋ। ଟିକେ ନେ ଦିଅ। ଚାଟି ଦେମି। ଟିକେ ନ ତ? ନଖ ଛଏଲି ଚିକନି ଗାଲି। ମୁଗଲା ବାଲେ ଗଜରା ମାଲି। ତୁମର ଗଜରା ତ ଗନ୍ଧୁଛେ ଗୋ। ମାମୁଁ ଗୋ। ନଖ ଛଏଲି ଚିକନି ଗାଲି। ମୁଗଲା ବାଲେ ଗଜରା ମାଲି। ନଖ ଛଏଲି ଚିକନି ଗାଲି। ମୁଗଲା ବାଲେ ଗଜରା ମାଲି। କତି ତତେ ସାଙ୍ଗ ଜୁରି। ଏ, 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 କିଟା କିଟି କିଟି କିଟା ଦେ ଦେ ରେ ତୋର ନାମ ପତା। କିଟା କିଟି କିଟି କିଟା ଦେ ଦେ ରେ ତୋର ନାମ ପତା। ଏ ରସିଆ ଟୋପି ବାଲା। ବିନା ଚାବି ଖୁନ୍ସୁ ତାଲା। ଏ ରସିଆ ଟୋପି ବାଲା, ବିନା ଚାବି ଖୁନ୍ସୁ ତାଲା, ବିନା ବି ତତେ ବରନ ବାଲା। ଏ, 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 କିଟା କିଟି କିଟି କିଟା ଦେ ଦେ ରେ ତୋର ନାମ ପତା। କିଟା କିଟି କିଟି କିଟା ଦେ ଦେ ରେ ତୋର ନାମ ପତା। ଚଟନି ମାର, ଚଟନି ଦେ ରେ। ହେଲା। ଇହାଦେ ମାନେ ଛାଡ଼ନା ପିରା। ଯିବା? ହଏ। ଯା ତେନେ ଯା। ବାୟ ବାୟ। ଯା ମା, ଯା ତ।